ଶାନ୍ତି କରବା ମା, ଗଛ। ବୁଝା ରେ ମା। ତୋର କେଶୁଆ ବାରା ତ କେତେ ଦିନ ହାର ମାନି ଗଲାନେ। ହଏ। ଜନନୀ ରେ, ହଁ? ସେଥି ଲାଗି ମୁଇଁ କହୁଛେଁ। ଆର୍ ବି କହେସନ୍ କାଣା ଜାନିଛ? କାଣା? ମାର ମମତା ପଣତ ଛାଇ। ଆଉ ସୁଖ ଦୁଃଖ ଦୁନିଆର ଆସରା ସେଇ। ନାଇଁ, ନାଇଁ ଗୋ, ନାଇଁ, ନାଇଁ। ହେ ଗୋ, ହେ, ହେ। ବେ, ବେ ଗୋ, ବେ, ବେ। କାଉ, କାଉ ରେ, କାଉ, କାଉ। କୁଇଲି, କୁଇଲି ରେ, କୁଇଲି, କୁଇଲି। ନାଇଁ, ସେଥିଲାଗି ଗୋ ମାମୁଁ, ସେ ମା ଜଗତ ଜନନୀ, ମା ମହିଷାମର୍ଦ୍ଦିନୀ ମାଙ୍କୁ ଟିକେ ଡାକଲେ ଶୁନବେ କାଁ ବୋଲୁଛେଁ ମୁଇଁ। ଏ ମା, ଡାକି ଦିଅ, ଡାକି ଦିଅ। ସତେ ଡାକମା, ହେନ୍ତା କେଁ? ଆର୍ ମା ଗୋ ମା। ଆର୍ ଡାକୁଛେଁ ମୁଇଁ, ନାଇଁ ଶୁନୁଛୁ କାଁ? ଆରେ କେନ୍ତା ତାଗড়ି ନାଗରେ କେନ୍ତା ରେ କୁଲକୁ ଲାକଲୁ ନାକୁନ ଖୁଦା ଇଏ ବୁଆ ଗୋ, ଇଏ ମା ଗୋ। ଖୁଲି ଖୁଲା କରି ନାକଲି ଖୁଲା, ଖୁଲି ଖୁଲା କରି ନାକଲି ଖୁଲା ବୋଲି ହେଇଛି। ଯେ ତମେ କାଁ ହେଲା ଏନ୍ତା ଅଛ ଗୋ ମା, ମହାପୁରୁ ମାନଙ୍କୁ ଡାକଲା ବେଲେ? ହଏ, ହେତି ଲାଗି। ହେଲେ ଗୁଟେ କଥା, ହେ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭରି ଗଲୁ କାଁ? ଆଚ୍ଛା। ଏ ମା କେନ ଗୋ ଛୁଆ? ଆଗୋ, ଆଗୋ, ଚାଲିଆ, ହଟ, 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 ହଟ। ଟୁପୁ, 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 ଟୁପୁ। ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏନ୍ତା ନାଇଁ ସେ ନନି ଲୋ। ନନି ଲୋ, ଡାକମା ତାହେଲେ। ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ଭରି ଗଲୁ କାଁ? ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ନନି ଲୋ, ଯାଉଛ କାଁ ଇଟା ଦୁହି ଜଣ ନାଇଁ କହନ? ଆମର ବେଲ ସୁରୁ ନା ଗା। ହେନ୍ତା କେଁ? ହେଲେ ଗୁଟେ କଥା, ଆର୍ କେତେ ଦୂରୁ ଆସିଛେଁ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗରୁ ମୁଇଁ ଜାଲି। ତୋର୍ ଛୁଆ ପରି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାତିରି। ଆର୍ କେତେ ଦୂରୁ ଆସିଛେଁ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତୋର୍ ଛୁଆ ପରି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ପାତିରି। ହେ ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ଆର୍ ମତେ ତୁଇ ମୁଛି ଦେଲୁ କାଁ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଆଚ୍ଛା ରେ। ଏ ମା କେନ ଗୋ ଛୁଆ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ନନି ରେ, ଆର୍ କେନ୍ତା ଡାକଲେ ଶୁନମି ଯେ? ଟିକେ ପତ୍ର ନାଇଁ ଯେ ମାମୁଁ ଘରକୁ ରେ ବନି। ସତେ କେଁ? ହଁ, ହଁ। ହେଲା ଗୋ ମାମୁଁ ଗୋ। ଏନ୍ତା ଭାବ ଭକ୍ତିରେ ଡାକଲେ ତ ନାଇଁ ଶୁନଲେ ଗୋ ପିଲା। ମା କେନ୍ତା ନାଇଁ ଶୁନବେ ବୋଲୁଛେ? ଟିକେ ରସେଇ ବସେଇ ଫସେଇକି ଟିକେ ଡାକବ ବୋଲବ ଯୋ। ହଁ ନା ଗୋ, ଟିକେ ଭାବ ଭକ୍ତି ରସେଇ ବସେଇ ଫସେଇ ନାଇଁ ଶୁନବେ? ହଁ, ହଁ, ସତେ, ସତେ କେଁ? ହଁ। ମାଗୁଛ। ହେ ବାବୁ। ହଁ, ବୋଇଲି ଲୋ। ହଁ, ଟିକେ ଭାବ ଭକ୍ତି ରସେଇ ବସେଇ ଫସେଇ ବେଟା ଶୁନବେ ଲେଖା ଲାଗୁଛେ ଲୋ। ନନି ଲୋ। ହଁ। ହଲୋ, ମହାପୁରୁ ମାନଙ୍କୁ ତ ଭାବରେ ଡାକସନ୍। ହଁ। ଭକ୍ତିରେ ବି ଡାକସନ୍। ହଁ। ସ୍ନେହରେ ଡାକସନ୍। ହଁ। ଶ୍ରଦ୍ଧାରେ ଡାକସନ୍ ଲୋ ନନି। ହଁ। ହେଲେ ଏଇ ମହାପୁରୁ ମାନଙ୍କୁ ଫସେଇ କରି କେନ୍ତା ଡାକସନ୍ ବହୁତ। ଗଞ୍ଜା ଗଞ୍ଜେ, ଗଞ୍ଜା ଗଞ୍ଜେ, ଗଞ୍ଜା ଗଞ୍ଜେ ଦେ, ଗଞ୍ଜା ଗଞ୍ଜେ ଦେ। ସଇଲା ନ ଆସ। କିଛି ନାଇଁ ଆସ। ନନି ଲୋ, ତାହେଲେ ଡାକମା ମହାପୁରୁଙ୍କୁ। ଶୁନବେ ତ? ହେନ୍ତା କେଁ? ନନି ଲୋ, ସତେ ଡାକମା। ପୁରା ତୋର ଫକ୍ ଫକ୍ ଫିକି ହେବେ ଆଜି। ହେନ୍ତା କେଁ? ଇ ଦୁଃଖ ଟାଇମରେ ମହାପୁରୁଙ୍କୁ ଏତେ ଡାକି ଡାକି ଡାକୁଛୁ, ନାଇଁ ଶୁନବାର, କେନ୍ତା କରମା ଲୋ ବନି? ଆର୍ ସୁଖ ଟାଇମରେ ଡାକବେ, ଡାକଲେ ଶୁନବେ? ନାଇଁ କାଁ? ହଁ ତ। ଆର୍ ଦୁଃଖର ବେଲେ ମା ଗୋ, ଖାଲି ତୁଇ ସାହାରା। ସତେ! ଦୁଃଖର ବେଲେ ମା ଗୋ, ଖାଲି ତୁଇ ସାହାରା। ନନି ଲୋ, ସେ ମା ଯଦି ନାଇଁ ଶୁନବେ ବୋଇଲେ ଲୋ ବନି, ଇ ଜୀବନଟା ରହି କରିକି ଯାଇ କରି ଲାଭ କାଣା ରହିଥିଲେ ବି? ଆର୍ କିଛି ଲାଭ ନାଇଁ। ସେଥିଲାଗି ସେ ମା ଯଦି ନାଇଁ ଶୁନବେ ବୋଇଲେ, ସେ ମା ଲାଗି ଏକା ଆମେ ଅଛୁ ଏଇ ଜାଗାରେ ଲୋ ବନି। ସତେ କେଁ? ସେଥିଲାଗି ଆର୍ ହେଇଗଲାନ ମୋର୍ ଜୀବନ ମୋହରା ଗୋ ମା। ହେ ମା, ତତେ ଲାଗୁଛେ ନୁରା। ମାମୁଁ ଗୋ, ଡାକଲେ ଶୁନମି ତ? ଆର୍ ଦୁଃଖର ବେଲେ ମା ଗୋ, ଖାଲି ତୁଇ ହି ସାହାରା। ଦୁଃଖର ବେଲେ ମା ଗୋ, ଖାଲି ତୁଇ ସାହାରା। ଦୁଃଖର ବେଲେ ମା ଗୋ, ଖାଲି ତୁଇ ସାହାରା। ନନି ଲୋ, ସେ ମାଙ୍କ ଲାଗି କାଲି ଯେ ନାଇଁ ଶୁନୁଛନ୍ ଯେନ୍, ହେଟା କାଁ କର୍ମା, ଉପର ବାଲା ଯାହା କରବେ ତାହା ହେବା, ଉପରକେ ଦେଖଲେ ନାଇଁ ଚଲିଲେ ବନି। ଆର୍ ହେଇଗଲାନ ମା, ମୋ ଜୀବନ ମୋହରା। ହେଇଗଲାନ ମା, ମୋର୍ ଜୀବନ ମୋହରା। ହେ ମା, ଟିକେ ଦେନ ଆସରା। ହେ ମା, ତତେ ଲାଗୁନେ ନୁରା। ଛାଡ଼ି ଯାଉଛେ ଦୁନିଆ। ଗୋ ମା, ମୋର୍ ଜୀବନ ମହରା ଗୋ ମା। ହେଇଗଲା ଲୋ ମା, ମୋର୍ ଜୀବନ ଅଧୁରା। ହେଇଗଲା ଲୋ ମା, ମୋର୍ ଜୀବନ ମହରା ଗୋ ମା। ହେଇଗଲା ଲୋ ମା, ମୋର୍ ଜୀବନ ଅଧୁରା। ମାମୁଁ ଗୋ, ଆର୍ କେନ୍ତା ହେଇଛେ ଜାନିଛ ଗୋ ପିଲା? କହେମି ତ, ଆର୍ ଆଁସୁର୍ ଦରିଆନେ ଭାସୁଛେଁ ମୁଇଁ ଭାସୁଛେଁ, ସୁଖ ଛାୟା ଉଡ଼ି ଯାଇଛେ, ଅନ୍ଧାରେ ମୁଇଁ ଲୁରୁଛେଁ। ମା ମା ବୋଲି ତତେ କାନ୍ଦି କାନ୍ଦି ଡାକୁଛେଁ, ତୋର୍ ଗୁଡ଼ି ଆସେ କେତେ ମୁଇଁ ରଡୁଛେଁ। ଏ ମା, ଟିକେ ଦେନ ଆସରା, ମା ଗୋ, ଟିକେ ଦେନ ଧରା। ଛାଡ଼ି ଯାଉଛେଁ ଦୁନିଆ, ମା ଗୋ। ଛାଡ଼ି ଯାଉଛେଁ ଦୁନିଆ, ମତେ ନାଇଁ ଫିରା। ମାମୁଁ ଗୋ, ନା ଗୋ ପିଲା, ଶୁନବେ ତ? ନାଇଁ ଶୁନଲେ ଆର୍ କାଁ କରମା ନାଇଁ କାଁ? ସେଇ ମାଙ୍କର ଲାଗି ଯେ ନାଇଁ ଶୁନବାର ଗୋ ମାମୁଁ, ଆର୍ ହେଇଗଲା ନ ମା, ମୋର୍ ଜୀବନ ଅଧୁରା ଗୋ ମା। ହେଇଗଲା ନ ମା, ମୋର୍ ଜୀବନ ମହରା। ଏ ମା, ଟିକେ ଦେନ ଆସରା। ମା ଗୋ, ତତେ ଲାଗୁଛେ ଲୁରା। ହେ ମା, ଟିକେ ଦେନ ଆସରା। ଟିକେ ଦେନ ଆସରା। କଥାରେ ନି ରଖିଲେ ଫୁଲ ଦେବି ହେ। ନନୀ ଲୋ, ଏ ନନୀ, ଏନ୍ତା ଡାକି ଡାକି ସକାଲ ପାଇଗଲେ ବି ମହାପୁରୁ ଡାକ ନାଇଁ ଶୁନଲୁ ମନି, ଆର୍ ମାମୁଁ ଘରକୁ କହ ଯେ ଆମେ ଘରକେ ଯିମା ନା। ହେ ନା ଗା ମାମୁଁ ଗା। ପିଲା ଗୋ, କାଁ ଯୋଗ ପିଲା ନାଇଁ ଶୁନସନ୍ ଯେ ହେତି ନାଇଁ ଚିନ୍ତା ପଶିଛେ। କେତେବେଳୁ? ପନେ ଛନେ ହେଲାନ। ସତେ କାଁ? ମାମୁଁ ଗୋ, କେନ୍ତା ଚିନ୍ତା, ମା ବି ନାଇଁ ଶୁନ କି ବାପ ବି ନାଇଁ ଶୁନ ନ। ଆର୍ ଆମେ ଯାଉଛୁ ଯିମୁ ନ ଗୋ। ହେ। ଏ ବୋ, ଯାଉ ଯିମା ନ। ଯିମା ନା ତାହେଲେ ନାଇଁ କାଁ? ସତେ ଯିମା? ହେନ୍ତା ହେଲେ ଚାଲ ମୋର୍ ଗେଲେ ବନି। ଚାଲ, ଚାଲ। ଚାଲ, ଚାଲ। ଏ ମା ଗୋ। ତୋର୍ କଥା ମାନିଛେ ଗୋ। ମାମୁଁ ଗୋ, କାଁ ତୁଇ ହେନ୍ତା କରଛୁ ଗୋ ପିଲା? କାଁ କରବୁ ରେ ମା, ପଛ ଆଡୁ ଟିକେ ମତେ। ତୋତେ ଆଗ ରହି ଆଜେ କାଁ ବତଲୁ କହ, ଆମେ ଯିମୁ ନ। ଯିବାଟା ଯିବ। ହଏ, ହଏ। ତମର ବହୁ ଘରେ ଟିକେ କହିଦେବ ଯ। ମା, ମୋର୍ ବଡ଼ ଘର୍ କନେ ତମର କାଁ କଥାବାର୍ତ୍ତା? ତାଙ୍କର୍ ମୋର୍ କାମ ଧାମ ଅଛେ। ମତେ କହ, ମୁଇଁ ଘରର ମାଲିକ ନାଏ। ତମେ? ହଏ। ୱା, ତମେ ମାଲିକ? ହଏ। ତୋର ଘରର ହାରାବାରା ସବୁ ବୁଝସି। ଯେ ମୋରଟା ଟିକେ ବୁଝନି ଯେ। ତୋରଟା କାଣା ବୁଝମି ରଇଖିଆ? ଆଜି ମାରନ୍ତା ଲାଗଲା ରେ। ହଏ। ପିତା ଲାଗୁଛେ। ତୋତେ ପିତା ବି ଲଗାବା। ଓଏ। ହେନ୍ତା ଦଉଛୁ। ହଏ। ଯେ ନା ଗୋ, ମତେ ଟିକେ ରଖି ଦିଅ ନି ଯେ। କାଣା ଦେମି ରଇଖିଆ? ତମର ବହୁ ଘରକେ ଟିକେ କହିଦେବ ଯାଅ। ହଏ, ମୋର୍ ବହୁକେ ଡାକିଦେମି ନାଇଁ କାଁ? ହଁ। ଆର୍ ମତେ କହିଲେ ନି ହୁଏ। ହେ ବହୁ। ବହୁ। ନାଇଁ ଶୁନବାର୍ କେ। ଏ ବହୁ। ବହୁ। ଜନାଲା ବହୁ ନା ବହୁ। କାଁ ହେଲା ଲୋ ନନୀ? ଆଇଲୋ, ସତ ଲୋ, ସତ। ଏ, କାଁ ହେଲା ଲୋ? କହ ତ। ଆଲୋ, ମନେ ପ୍ରେମା ଘରକର କାମ ନି ନ? କାନ କାମ ଅଛି? ତମନେ ପ୍ରେମା ଘର କେତେ କଥାବାର୍ତ୍ତା ଅଛି ରେ ମୋର୍ ସୁନା, ମୋର୍ ଗେହ୍ଲି, ମୋର୍ ମାର୍କୁ ମାଜୁ। ମା ଗୋ, ମନେ ପିଲାର କାଁ କାମ ଅଛି ବୋଲୁଛେ? କଥାବାର୍ତ୍ତା ଅଛି, ଜଲଦି ଜଲଦି କସି ନି ବୋଲବା। କାଁ କାମ ଅଛି? ମା, ହଁ? ଯେ କାଁ କାମ ଅଛି କହ ନାଇଁ ଯେ। ତମେ କାହିଁ ଆଇଥିଲ, କାହିଁ ଯାଉଛ? ଆମେ ମହାପ୍ରଭୁଙ୍କର ସେବା କରି ଆଇଥିଲୁ ଗୋ ମାମୁ। ଆର୍ ନାଇଁ ଶୁନି ଯେ ଆମେ ଘରକେ ଯାଉଥିଲୁ, କାଁ ହେଲା ଡାକଲ? ଯେ ଯିବାଟା ଯିବ। ସେଟା? କେନ୍ଟା? ନାମ କି ରାମ? ନାମ ଗ୍ରାମ ଜାନଲେ ତମେ କାଁ କରବ? ତମେ ନରକେ ଯେ କହମୁ କହ ତ। ଏ ବା, ସେ କଥା ନି ଅଛି ଇନ। ମା, କାଁ କରସ? ଦିନେ ହଏ। ହଲାସି। କାଣା ଗୋ? ହେଥିର୍ ଲାଗି ହଲେ ହଲେ ଶୁଖି ଗଲୁ ତୁଇ ଗୋ। କାଁ କରବୁ? ହଲେଇ ହଲେଇ କରି, ହଲେଇ ହଲେଇ କରି ଯଦି ନାଇଁ ଯଦି ହଲାବି ଆର୍ ମତେ ଖାଇବା ଲାଗି। ହଁ, ତୁଇ ମନ୍ଦିର୍ କେ ଡେଲି ନାଇଁ ଆଇବୁ ଆର୍ ଉପାସେ ନାଇଁ ରହିବୁ, ତୋର ପେଟ ଗରମ ହେଇକି ଖଲଖଲି ଝାଡ଼ା ବି ଧରିଦେବା। କାଁ କରବୁ ରେ? ଏ ବହୁ। ଆଁ? ଏ ତମେ ପରେ ନା କାଁ କହିଦେଲେ, ମାମୁ ପରେ ଏଇ ମନ୍ଦିର୍ ରେ ପାନି ଢାଲବେ, ଇନର ପୂଜାରୀ ଅଛନ୍ ପରେ ଘଣ୍ଟି ହଲଉଲ, ଯେ ତମକୁ ଗଲା ଛୁଆ ପିଲା ହେବା ଆର୍ ମତେ ବି ହେବା। ତମକୁ କେନ୍ତା କରି ହେବା? ତମେ ବିହା ନାଇଁ ହେବାର ତାହେଲେ କେନ୍ତା କରି ହେବା ମାମୁ ଘରେ, ସତ୍ କହୁଛ? ହେନ୍ତା ନାଇଁ ମାମୁ ଗୋ, ତାହେଲେ ନା ଯେନ୍ କହୁଛ, ମୁଇଁ ମୋର୍ ନା କହି ଦଉଛେ, ଆର୍ ମନ୍ ଧ୍ୟାନ ଦେଇକରି ଶୁଣୁଥ। କହିଦେମି ତ। ଆର୍ ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁ ଗୋ ମୋର୍। ଆର୍ ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁ ଗୋ ମୋର୍, ଏ ପିଲା କହୁଛେ ଖୁଲି। ଏ ମାମୁ ଶୁଣୁଥ ଗୋ, ଶୁଣୁଥ ଗୋ। ଆଚ୍ଛା। ମତେ କାଁ ବୋଲି ଡାକସନ୍ ଜାନିଛ? ଆରେ ଡାକସନ୍ ମତେ ଚହଟ ମଲି। ତଥାସ୍ତୁ, ହାତ ଗୁଡ଼ା ଟିକେ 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 ଛିଡ଼ୁ। ଏ ମାମୁ ଶୁଣୁଥ ଗୋ, ଶୁଣୁଥ ଗୋ। ଆର୍ କାଁ ବୋଲସନ୍ ଜାନିଛ? ଆର୍ କହସନ୍ ମତେ ତମେ ମୋର୍ ଗଲାର ମାଲି। କାଣା ପିନ୍ଧବ? ଇ ମୁନୁଷ ପିଲାମାନେ ମାଲି ପିନ୍ଧସନ୍ କାଁ ମାଝି ମାନଙ୍କରଟା? ହେନ୍ତା କାଁ? ଏ, ବଙ୍ଗଲା ଆମେ ନାଇଁ ପିନ୍ଧୁ ମାମୁ, ହେନ୍ତା ହେଲେ କହିଦଉଛେ, ତମର ମନ ଧ୍ୟାନ ଦେଇକରି ଶୁନ। ମାମୁ ଗୋ, ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁ ଗୋ ମୋର୍। ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁ ଗୋ ମୋର୍। ଏ ପିଲା କହୁଛେ ଖୁଲି। ଏ ମାମୁ ଶୁଣୁଥ ଗୋ, ଶୁଣୁଥ ଗୋ। ଡାକସନ୍ ମତେ ଚହଟ ମଲି। ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ଡାକସନ୍ ମତେ ଗଲାର ମାଲି। ଆର୍ ତମେ ତ ବଡ଼ା ଲୋଭାର, ଆର୍ ହଉଛ ଗୋ ଘର ବର। ତମେ ତ ବଡ଼ା ଲୋଭାର, ହଉଛ ଗୋ ଘର ବର। କହିଲେ ନାଇଁ ଦିଅ ତ ବାସିରି। ମାମୁ ଗୋ, ମୋର୍ ନାଁ ତ ପଚରଉଛ ହେଲେ କହିଦଉଛେ। ଆର୍ ତମେ ତ ବଡ଼ା ଲୋଭାର, ହଉଛ ଗୋ ଘର ବର। ହେଲେ ପିଲା ଗୋ, ଆର୍ କହିଲେ ନାଇଁ ଦିଅ ତ ବାସିରି। କରବ ତ? ତା କାଁ? ଏ ମାମୁଁ ଶୁନ ତ ଗୋ, ଶୁନ ତ ଗୋ। ଡାକସନ୍ ମତେ ଚହଟ ମଲି। ଏ ପିଲା ଶୁନ ତ ଗୋ, ଶୁନ ତ ଗୋ। କହେସନ୍ ମତେ ଗଦାର ମାଲି। ନାଇଁ ହେନ୍ତା ହୋ, ଛୋଟ ଛୁଆଟେ ଅଛନ୍ ଆମର୍ ନନୀ, କାହାଁ ଲାଗି ଯାଉଛ? ଏ, ତମ ନିନି ଛୁଆଟେ ହେଇଛେ? ହଁ। ବା, ତମ ନିନିକେ କିଏ ଛୁଆଟେ ହେଇଛେ ବୋଲବା? ଆମର୍ ନନୀକେ ନାଇଁ, ଆମର୍ ନନୀ ଛୁଆଟେ ହେଇଛନ୍, ବଢୁନ୍ ବଢୁନ୍ ସିନା ବଢି ଯାଇଛନ୍, ଖାନା ପିନା କରି କରି ଗୋ ମାମୁଁ ଜହ କରି। ବୋଲେ ଜହ ଲଗାର ଖାଏସି? ହଁ। ହେତୁ ଲାଇ ପେରି ହେଇଛେ ରେ। ହେଲେ ଗୁଟେ କଥା ଗୋ ମାମୁଁ, ହେଲେ ମତେ କିଏ କହେସି ମତେ ଚହଟ ମଲି, କିଏ କହେସି ମଲି ନିଆଲି। ଆର୍ କିଏ କହେସି ମତେ ବିଜଲି ବାଲି। ଏ ପୁଆ, ତତେ ସେ ବାଲି ବି ବୋଲୁଥିବେ। ଘର ବାଲି। ନାଇଁ ଗୋ ମାମୁଁ, ଆର୍ ବି କହେସନ୍, କିଏ କହେସି ମତେ ମୋର୍ ଗଲାର୍ ମାଲି ବୋଲସନ୍। ହେଲେ ସମସ୍ତେ କହେସନ୍ ଗୋ ପିଲା, ହେଲେ ଗୁଟେ କଥା କାଣା ଜାନିଛ? ହେଲେ ମୋର୍ ନାଁ କାଣା ଯେ ତମକୁ କହି ଦଉଛେ ଗୋ ପିଲା। କହିଦେମି ତ। ଆର୍ ନାଁଟା ମୋର୍ ଯଶୋବନ୍ତ, ବିଚାରେ ଘର। ମାମୁଁ ଗୋ, ଆର୍ ପଞ୍ଚାୟତ ଆମର୍ ମାମୁଁ ସତେ କଲା ପଥର। ସତେ ନା, ସେ ବସିଲି ତମ ଲାଗି ବୋଲି ଖାଲି। ମାମୁଁ ଗୋ, କହି ଦଉଛେ ମନ ଧ୍ୟାନ ଦେଇ କରି ଶୁନ। ଆର୍ ନାଁଟା ମୋର୍ ଯଶୋବନ୍ତ, ମା ବିଚାରେ ଖଣ୍ଡ। ଆର୍ ପଞ୍ଚାୟତ ଆମର୍ ମାମୁଁ ସତେ କଲା ପଥର। ଆର୍ ନାଁଟା ମୋର୍ ଯଶୋବନ୍ତ, ମା ବିଚାରେ ଖଣ୍ଡ। ଆର୍ ପଞ୍ଚାୟତ ଆମର୍ ମାମୁଁ ସତେ କଲା ପଥର। ଆର୍ ଥାନା ଆମର୍ ମାମୁଁ ଅଟେ ସୋନପୁର, ଥାନା ଆମର୍ ମାମୁଁ ଅଟେ ସୋନପୁର। ସତେ ଆଇବ ଗୋ ପୁଲି। ମାମୁଁ ଗୋ, ଆର୍ ଥାନା ଆମର୍ ମାମୁଁ ଅଟେ ସୋନପୁର, ଏ ପିଲା ଆଇବ ଗୋ ବୁଲି। ଦେବ ଭାଇ। ହେ ଦହି ମହି ଆମର୍ ନନୀ ଦେବେ ଯେ, ହେଥିଲାଗି ମୁଇଁ କହୁଛେ ଗୋ ମାମୁଁ, ଏ ପିଲା ଶୁନ ତ ଗୋ, ଶୁନ ତ ଗୋ। ଡାକସନ୍ ମତେ ଚହଟ ବୋଲି। ଏ ମାମୁଁ ଶୁନ ତ ଗୋ, ଶୁନ ତ ଗୋ। ଡାକସନ୍ ମତେ ମଲି ନିଆଲି। ଏ ମାମୁଁ ଶୁନ ତ ଗୋ, ଶୁନ ତ ଗୋ। କହେସନ୍ ମତେ ଗଲାର ମାଲି। ହେ ଦେଖ, ବାଉରି ବାହାରଲେ ନ। ଯେ ମାମୁଁ ଗୋ, ଇହାଦେ ଆମର୍ ନାଁ ହେଲା ବଏଲେ, ସତେ ଗୋ ପିଲା କହିଦେବ, ଏଇଲେ ନି, ଯ ପଚରିକିରି ଆଇବ, ଯ, ଆମର୍ ନାଁ ହେଲା କାଜି ମାମୁଁ ଘରକୁ ଯ। ହେ ମାମୁଁ ଗୋ, ମୋର୍ ଭଜନ ତାଙ୍କ ନାଁ କହିଲେ ହେଲା କି ନେ ଗୋ? ହଏ। ମା, କେ ଜଣେ ଛାଡ଼ବ? ଇନଟା। ମା ଗୋ, ଇନ ନଥିସି, ସେନ ନଥିସି, ସବୁ ନଥିସି। ହେ ବହୁ, ହେନା ପରେ ନି ଚଲେଲ। କିଏ ନା ଚଲବା ଲୋ? ଇ କେନ୍ ଆସିଛ, ଇନ ନା ପରେ କରେ, ମାମୁଁ ନାଇଁ ଛାଡ଼େ। ଇନ ନା କହେଲେ ଯାଇ? ହଏ ରେ। ତାହେଲେ କହିଦେମା ନାଇଁ କାଁ? ମାମୁଁ ଗୋ, ମୁଇଁ ତମକୁ ତାହେଲେ କହିଦଉଛେଁ। ଆହା। ଆର୍ ତମର ମନ ଧ୍ୟାନ ଦେଇକରି ଶୁନୁଥ ଗୋ ପିଲା। ନାଇଁ କାଁ ସତେ କହିଦେମି ତ। ଆହା।